ଖରା ବର୍ଷା ବି ବड़े ଅଜବ ଧରଣର ଜିନିଷଟେ। ଲୋକେ ବେଶୀ ଖରା ହେଲେ ବର୍ଷା ଟିକେ ହେତା କି କହନ୍ତ, ଫେର୍ ବେଶୀ ବର୍ଷା ହେଲେ ଭାବନ୍ ଯେ ଖରା ଟିକେ କାଟତା କି। ଲଗାତାର 15 ଦିନ ହେଲାନେ ଘରୁ ବାହାରି ହେବାନେ, ଏତେ ଜୋର ସେ ବର୍ଷା ଯେ ଯେତେବେଳେ ଦେଖ ବର୍ଷା, ଯେତେବେଳେ ଦେଖ ବର୍ଷା, ଘର ଦୁଆର ରାସ୍ତା ବନ୍ଦ ସବୁ ପୁରୀ ଗଲାନେ ପାଣିରେ। ଏତେ ବର୍ଷା ଯେ କାଣା ଆଉ କରାଯିବା। ଏଟା ଟିକେ ଇନା ବର୍ଷା ଛାଡଲା ଆଉ ମୋर ପୁକୁ ଯାଇଛି ତାର ମାମୁଁ ଘରକେ। ଆଉ ଇନା ଯେହେତୁ ସେ ଚାଲି ଶିखलाने तो बिल्कुल काहरी पाखरे रहबार नहीं कि काख गले भी रहबार नहीं, खाली चालुची इयाड़े सियाड़े पड़ौची, ताके खाली टिके देखबाके पड़ुची। आ से एना वर्षा घरु तो सकाळु बाहरी हेबार नहीं, ताके भी बिरकत लागुची। कांदुथिला सेटा लगी वर्षा छाड़ला जेनता मुई ताके तार मामू घर के बुलेई आनीचे। आ से ना एटी छुआ मानक संगे खेलुची, देखुची, बुलुची। आ एटा हमर पुसी माउसी, से भी वर्षा लगी खाली सुखा केंडी सुखा टिके थिता कि भाबुची सुखा खाली खोजुची। ବର୍ଷା ଲାଗି ତ ଘରୁ ବାହାରି ହେବାର ନାହିଁ, ମୋର ପୁକୁ ବୁଲି ପାରବାର ନାହିଁ। ଯେନ୍ଟା ଲାଗିକି ଖାଲି ତାକେ ରାଗ ରାଗ ଲାଗୁଛି, କାନ୍ଦୁଛି, ସିଏ ତାକେ ବୁଝେଇବାକେ ପଡ଼ୁଛି। ଆଉ କାହାର ଆଡ଼େ ବର୍ଷା ହେଉଛି, ଆମର ଆଡ଼େ ତ ଲଗାତାର ବର୍ଷା ଯେ ବିରକତ ଲାଗଲାନେ ରେ ପ୍ରଭୁ।